ລູກປະພຶດເນລະຄຸນຕໍ່ພໍ່ແມ່, ພໍ່ແມ່ຈະຮຽກຊັບສິນທີ່ໃຫ້ໄປຄືນຢ່າງໃດໄດ້ຫຼືໄມ່ນະຄັບ. ເລື່ອງນີ້ພໍ່ກັບແມ່ ຫຼືວ່າປູ່ຍ່າຕາຍາຍໄດ້ຍົກຊັບສິນໃຫ້ກັບລູກ ຫຼືໃຫ້ກັບຫຼານ, ແຕ່ການຍົກຊັບສິນນັ້ນ ລູກຫຼານ ຊຶ່ງເຂົາເປັນຄົນທີ່ມີຄວາມຮູ້ ຫຼືມີຄົນແນະນຳມາວ່າ ການທີ່ພໍ່ແມ່ ປູ່ຍ່າຕາຍາຍຍົກຊັບສິນນັ້ນ ການຍົກໃຫ້ໂດຍສະເໜ່ຫານັ້ນ ຫາກຕົນເອງກະທຳຄວາມຜິດຕໍ່ຜູ້ໃຫ້, ຜູ້ໃຫ້ສາມາດຮຽກຄືນຊັບສິນໄດ້ ສຳລັບການໃຫ້ໂດຍສະເໜ່ຫາ. ບັນຫາເລື່ອງນີ້ກໍເລີຍເກີດຂຶ້ນ ເມື່ອປູ່ຍ່າຕາຍາຍ ຫຼືວ່າພໍ່ແມ່ໃຫ້ຊັບສິນລູກໂດຍສະເໜ່ຫາ, ແຕ່ເມື່ອໄປເຖິງສຳນັກງານທີ່ດິນ, ເດັກ ຫຼືວ່າຜູ້ຮັບການໃຫ້ນັ້ນ ໄດ້ໄປແຈ້ງຕໍ່ເຈົ້າພະນັກງານທີ່ດິນ ຫຼືສຳນັກງານ ຫຼືວ່າບໍລິສັດ ຫຼືວ່າສຳນັກງານຂົນສົ່ງຕ່າງໆນັ້ນ ໄປແຈ້ງຕໍ່ເຈົ້າໜ້າທີ່ວ່າ ຜູ້ຮັບການໃຫ້ໄດ້ຊື້ຊັບສິນ ຫຼືຊື້ທີ່ດິນດັ່ງກ່າວມາ, ຊຶ່ງຜູ້ໃຫ້ນັ້ນເປັນຜູ້ຂາຍ, ຕົນເອງເປັນຜູ້ຊື້, ກໍຄືໝາຍຄວາມວ່າໄປແຈ້ງວ່າເປັນການຊື້ຂາຍ, ແຕ່ຄວາມຈິງເປັນການໃຫ້ໂດຍສະເໜ່ຫາ. ການໄປແຈ້ງເປັນການຊື້ຂາຍນັ້ນ ຖືວ່າເປັນການສະແດງເຈດຕະນາຫຼອກລວງ ຫຼືປົກປິດ ຊ່ອນເຮ້ນເລື່ອງຄວາມຈິງ, ແຕ່ໄປບອກວ່າເປັນການຊື້ຂາຍ ປົກປິດການໃຫ້ໂດຍສະເໜ່ຫາ, ເຂົາຮຽກວ່າຄືນິຕິກຳອຳພາງ. ຕໍ່ມາພາຍຫຼັງ ລູກຫຼານທີ່ຮັບການໃຫ້ຊັບສິນນັ້ນ ປະພຶດເນລະຄຸນ ໄມ່ສົ່ງເສຍ ໄມ່ລ້ຽງດູ, ຂັບໄລ່ພໍ່ແມ່ອອກຈາກທີ່ດິນ, ດຸດ່າ ທຳຮ້າຍພໍ່ແມ່ຕ່າງໆນານາ, ຢ່າງເຊັ່ນ ຍົກຕົວຢ່າງທີ່ເກີດຂຶ້ນ. ເມື່ອເຫດການເກີດຂຶ້ນ ພໍ່ກັບແມ່ ຫຼືວ່າຜູ້ໃຫ້ນັ້ນກໍຮຽກຊັບສິນຄືນ, ກໍມີການຕໍ່ສູ້ກັນ. ຜູ້ຮັບການໃຫ້ລູກຫຼານ ຫຼືວ່າຜູ້ທີ່ຮັບຊັບສິນນັ້ນໄດ້ຕໍ່ສູ້ວ່າ ທີ່ດິນຂອງຕົນເອງນັ້ນ ຕົນເອງໄມ່ໄດ້ຮັບການໃຫ້ໂດຍສະເໜ່ຫາ, ແຕ່ເປັນການຊື້ຂາຍ. ຜູ້ໃຫ້ ພໍ່ແມ່ນັ້ນໄມ່ສາມາດຟ້ອງຂໍເພິກຖອນການໃຫ້ໄດ້ ໂດຍເຫດປະພຶດເນລະຄຸນ. ເມື່ອມີການສືບພະຍານຕໍ່ສູ້ກັນ ກໍເຫັນວ່າໄມ່ມີຫຼັກຖານການຊື້ຂາຍ ແລະ ການຊື້ຂາຍໄມ່ມີກັນຈິງ, ແຕ່ໄປສະແດງເຈດຕະນາລວງປົກປິດຂໍ້ຄວາມຈິງ, ຖືວ່າເປັນນິຕິກຳອຳພາງ. ສານກໍໄດ້ພິພາກສາໃຫ້ເພິກຖອນການໃຫ້ໂດຍສະເໜ່ຫານັ້ນກັບຄືນແກ່ຜູ້ໃຫ້. ການໃຫ້ເປັນໂມຄະນະຄັບ. ຊຶ່ງໃນຄະດີດັ່ງກ່າວທີ່ເກີດຂຶ້ນກໍສະແດງໃຫ້ເຫັນວ່າ ແມ້ຜູ້ຮັບການໃຫ້ຈະມີຄວາມສະຫຼຽວສະຫຼາດ ປົກປິດຊ່ອນເຮ້ນ ຫຼືວ່າລ່ຽງ, ປົກກະຕິການໃຫ້ໂດຍສະເໜ່ຫາຈະຟ້ອງຂໍເພິກຖອນໄດ້, ແຕ່ອັນນີ້ເປັນການຊື້ຂາຍປົກປິດເລື່ອງຄວາມຈິງ, ຖືວ່າເປັນນິຕິກຳອຳພາງ. ພໍ່ກັບແມ່ຜູ້ໃຫ້ນັ້ນຂໍເພິກຖອນໄດ້ນະຄັບ ບັນຫາຕ່າງໆ ຊຶ່ງມີຄວາມລຶກລ້ຳ, ມີການຫຼົບຫຼີກ ຫຼີກລ່ຽງຂໍ້ຄວາມຈິງ, ການຕໍ່ສູ້ຄະດີ, ການຟ້ອງຮ້ອງນັ້ນ ເຮົາຈະຟ້ອງໄດ້ຫຼືໄມ່? ເຮົາຈະລວງລູກຄວາມຈິງໄດ້ຢ່າງໃດ? ຕ້ອງໃຊ້ພະຍານຫຼັກຖານ ເອກະສານອະໄລບ້າງ? ຈະພະຍານບຸກຄົນຢ່າງໃດ? ຣີບໄປປຶກສາທະນາຍທີ່ທ່ານຮູ້ຈັກ. ຫາກໄມ່ຮູ້ຈັກໃຜ ໂທມາປຶກສາທະນາຍນັດ. ສະຫວັດດີຄັບ.